ነብየ ፋጥን ወሓሪ ወዳም ሴማ ኢዳሊ ልብየ ፋጥን ወሓሪ ዓሜ ካሊ ኣና ግልየ ምካሪ እምበል ሞላት ለጫሪ ሓያት ድንያ ሕበር ትሓይስ ረደት ሓዘዎ ርድዋ ቲላ ናይ ፈራ ሄራረይ ለሓፈተዎ ኣማ እለ ኣፍካር ባሊ ጻንሕ ምነ ባሪ ሓቴ ሆይ ደሌኮ ዓሜ ካሊ ኣና ግልየ ምካሪ ኣና ሞላድ ሓባል ዓንከቦት ኢባልሕዉ እብ እዴ ሻሙነ ደሚርቱ ዲብ ኣስራር ልብ ልሰቴ ውሒዝ ሓቴ ገበዩ ምዶል ደራግ ልትዓዴ ሻሜ እምር ስለሉ ምን መርበዩ ይበዴ። ኣና ምን እገሜ ብድሆየ ወምን እገሜ ልቦየ ኣና ምን ማሐሬ ወምን እትሐሬ ዲባናየ ምራድ መንቱ ለደገሬ ፍቱያም መሽረፈት ኣገስዮም ኡቡያም ጋድም ይከፍዮም ኣከይ መቕርሕ ተልዮም። كنت مبكاتا وعديت ندا. ሕደጋ ትብሊኒ ኣለኪ? ብዲሮም በለ ምራድ እቡየ ህደይኳ። እዘ እግል ሕድጉሃ ፋዲ ኢለይኮ እግል ህዳያ። ምን ለሐዘነ ወስለ ሕዳጋ። ኣነ ላታ ፍንገ ኣቡየ ወፍንገ በዓል ሻሚ ሕሹር ህሌኮ። ህታ ለበዓል ሻምከ መን ተ ጀማል? ናድያ ወለት ኣብየ ሳልም ተ። ክእለ ትብለ ህሌከ ወለት እብ ገንሐ ሻርዕ ቱ መሰኒ ተአምረ። ሕፃን ሰብ ንዓቅል ወውጅህ ርኤና። ላኪን ሐተ ማንካሰ ደግሞ ውቲ። ምን በደ ገድም ሑድ መወዴካ። ኣዘ ክበል ናርሕ ሻሂ ንስተ። ኣነ ወልፍ ሻሂ ለብየኒ። ኣዘ ምሽዋር ለግኔ ሸፍግ ለየኩም፣ ማዕሌሽ። ሙኒር፣ ኣዘ ይትዋጃህና? ህግያ ለግሌ ምስልካ ወዘ ወቅቱ ይኮኒ ይዓረቡን እግል ይግስቱ። ኣዋልድ ሑድ መሃላ፣ ወለት ጣህር ሑየ፣ ወለት ዓብድልውሃብ ሑየ፣ ወለት እብራሂም ወድ ሓሊ፣ ማሻኣላ ወትባረከላ፣ እንዳ ሐረ ወከረ ለሃደ። እንተ እምበለ ኣዋልድ ሓውኪ፣ ኣዋልድ ብዕድ ይረአየኩ ግሉ። ኣትቀብ ሓሚያቱ በክእስኑ ይነ ለይዓላ፣ ኣዛ ይመስክ ምነውን ህሌና። እንታ ጋእካ ምን ገብእ ለሃዲሃ፣ ኖስካ ተአነብር። ሸራብዓትካ እንደ ወዴካሃ ወለቸ ከዳሚት እንደ ገብአት ትነብር ህሌ። ወድ ፍላን ራደት ኢለኩም ንብለኩም እንደ ገስኩም ክትሰእሉ ሚቱ። ስብሓን ራደትኩም ተመት ኖሱ መጽእ። ናድያ ወለቼ፣ እ? እሎም ሰብ ካርጅ ወትጃር ወደካትረ ልሳዕ ሌነ በናሁ ምን ገብእ ዲብ ብዕድ ገይሶም ኢና ምን ገብእ ሕነ ምን ወደ። ይባ፣ ምስለ ደርሶ ዐለው አይ ሀለው። ደካትራ እንደ ገብአው አዳም ዳው ህለው። ዋና ሀየ ዲብ ዱካን ምስል ቅል ቅዩር ወውጁህ ውዕል ህሌኮ። ከደካትራ እንደ ገብአው ማርዛቃት ፋጨለው ምን እምበል ሽቁል እም ወልዳት እትኩስ አም ሀለው። ከዶክተር ነሱማ ዐብል አወልድ። ዶክተር እንደ ደረስካ እም ወልድ ዛቱ ዔብቱ። እንተ ከምሰል ተሐይስ ምኖም ይተአምር? ኤ፣ ኣብ ከፋና ሐይስ ምኖም። ኩለ ማህየቶም አስከ ደኑከ ይሀለው። ይባ፣ ማል ክትጽበጥ ግሩምቱ። ላኪን ማል አበኑ ምፍራቅ ይደብእ። አዘንቱም ይትሕረቆ። ለተትሐርቅ ዲብ ትብል ክፉ ይሐርቅ። አማኑት ይትሕረቆ። ምስል ዓፍየትኩም ለትገይስ ይከውን ንሕሩቀት ግለ ሩሕኩም ሕሰቦ። አነ ሰኔቱ ምን ሐዜኮ፣ ኣብ ሐያቸ ዲብ ሀሌኮ፣ ውላዱ ግል ርአ ምን እቤቱ። ይባ፣ ውላጀ ተሐዘሌካ ወምላ ሳብሪን። ውላጀ ተሐዘሌካ ምን ገብእ፣ ምራጀ እስለካ ወሀደእካ ወወልድካ። ወውላድ ሳብሪን ተሐዘሌካ ምን ገብእ፣ ምነ ወኬን እናስ ሕዘእላ። ኣሃ፣ ብእስ ሕዘእላ ትቤ? እለ ከሊመት እሕትራም ተይሃ። ይባ፣ ሳምሓነ ዘይትሕረቕ። ኣነ በስ ምራጀ ወደው እዩ ይብልሌኮ። እንተ ወለ ሸራሪት ጋበት ሌኪ። ምስል ነጃት ወለት ኣብዮ ሳልም ግልሚ ባእስኪ። ኖሳ ሐሰይት ቴለተኒ። ሐተ እንደ ኢትቢላ ሐሰይት ቴለተኪ። እንቲማ ወለት በኪተት ይእንቲ። ሐሰይት ቴለተኒ። ኣነ ሐሰይት ኣነ። ሹቕላ ግለርያቱ። ሐተ እንደ ኢትቢላ ሳክት ኢትብለኪ ታኒ። ለምዑል ሙሽ ግንተለ ቴለተኒ ዐለት። ወኣነ ህየ ቤት እንደ አወልል ተአከርኮምና። ካቱት ለሰበብ? ላላ ማማየ። ሳሎን፣ ከሺነት ወመስከብ ዲብ ወልል ተአከርኩ ክምሰል እቤላ፣ ሐሰይት ቴለተኒ። ካማናቱ። ሕና ሰለስ ቤት ምብና። ቤተቲትና እምበለላታ። ያ ክንቱ ወለት ክዛቱ ይትፍማኒ። ኣይ ጂሚ፣ ኣኸርኮም እንካ? ዓብደልዓዚዝ። ወላ ነፈር ብል ኣላ ረከብከው? ኣይ፣ ረከብኩ። ወእንታ ቀደም እለ ወዴካሁ ግና ዐዙመት ማዝሑት ጋ ዓብደልዓዚዝ። እሊታት ይትሻቀል እቡ ምን ደወዴና እግልኩም። እንሻላ ሰክል ዐዙመትኩም ዐባይ እንዴ ብሊታት ይትሻቀልኒ። ዐዙመት አቡካ ይትብደረና እንዲካ። ዐዙመት አቤ ትቤ ለሃላታ ረቢ ልጅምዓ ወእንሻአላህ ትትዓወት። ረቢ ልጅምዓ ትቤ ይባ። ደሓንቱ እንሻላ ምራድካ ትረክብ። ወድ ሓላል እንታ ማም ዓብደልዓዚዝ ሕየ። እላ ረቢ ልስማዕ ምንካ። ወላ ከላው ቤ ለሓምሱ እትለ ሀወስ አበይናታ። አዳም ለትደብሩ ወለትረሽዱ ኖሱ ለምረ። ወህቶም ልሳዕ ተዓስረ ለሐጀር እሎ። አማንካ ትሰኒ ሌካ። ወሚት ለን ተአከረያ። እተን ተንገብለን ለተስለለ። ቤለካ ሙሽ። ሄሎ ጀሚላ። ሚ ተአኸርክን? እንሻላ ኸይር። የላ ኸላስ መጥክን ሌና መጸክን ሌና። የላ በቃ። ዲቡ ላይ መጽአ ተአኸርና ማለት። አረ ሰላም ባይ። ሙኒር፣ ኣይ ገይሰ ለይካ ምሱይ ምድር? ይማ ሽወይ ምስለ ጀማዓኪን ታያጀኩም ድምጸት። ሙኒር፣ እሲትካ ወመጻካ ሓተ ምዕል ዘመን ሃይባ ይትአምርኒ። ንዓቅን ወነስ መስላ። ኬም በለ፣ ኖስኩም ሃባ ዘመን። ሱብሓነላህ። እለ ህዳይ ቀስም። ያ ረቢ መስከር ሌና። ኣስእሊና ኣይትሕረቒ። ሳሎን ወከሺነት ወመስከብ ምን እብላዕና ሓሴኮ ፈጤኮ። ኣዜማ ኣማናት ነጃት። ኣፎ ቤት ወልወል ዓልኮ ይቤልኪ። ባቢቱ ወደይ እለን ሳክተን ይልፍማ ስምዓኒ። ኣሳምያ ወለቼ። እለ ቤትና ሓቴማ ምን ገብእ ሳሎን እላታ ወለሃ ከሺነት ወላ ሄነ መስከብ ሃ ሓሴኮ። እለ ላቱ ኣማንኪት ወለቼ ሓሴክያ። ህቶም ዲብ ሰለስ ቤት ኮፍላሙቶም ወሕና ኩሉ ምስል ዲ ሓተ ቤት ዋድያ ወሕና ኩሉ በሳ ሕና ወቶም ሓተ ሕና ወለቼ ሓተ። ከላስ ግረ እለ ዛቱ ቤትክን ኖስክን ወለላሃ ኣነ የዋሉል ግልክኒ። በስ ምን እላ ወሓር እላ ወለቼ ኩሉ ኩሉ ዲብ ሽቁልክን ኢታትዕባሃ ኣስእለክን ህሌኩ። ሳምያ ሕጄ ኢትሕረቒ። ንሕና እንተልሄካ ዓልና። እሊ ትልያቱ ትልያቱ። ቤት ህዬ መድረሰቸ እንደ ኣትመምኮ ማህየቸ ረእስ ሕድ እንደ እካሬ ኖሸሊ ዓፍሽ ቤት ኩሉ እግል ቃየሩ ግልኪት። የስ ኮይስ ሳብሪን ሕጄ መድረሰትኪ እንደ ኣትመምኪ እለ ቤትና ከምሰል ናይ ዓድ አቡየ ሳልም ኣሳኒ ኣና ኮይስ። ምራትኪ እሰኔ የትርከዮ። ወእንሻላ ዕምር ጥውል። ወለቸ ፈዳ። ሰላም ዓለይኩም ሰብዓት። ሰላም ዓለይኩም የው ሰበት። ኣማ ኩላ ኣትካትኩም። መን? ሰላም ዓለይኩም። ኣበበ መርኬ። ሑት ከራክ ሐና ውሑድ። ሰላም ዓለይኩም። እሞ ብዙ ሰብዕና ቤኩም። ጋሻ ይገብእ ይትፈቱ። ስብሓን ኣላህ። መገበኩም። ወመን ጋሻ ይንትሓደር ቤለኩም ኣብ ብዕበ መርኬ። እቶ በስ እቶ። ሌና ጣሙካቱ። ሰላም ዓለይኩም። መርሐባ ዓለይኩም ሰላም ኣብየ መርኬ። እኩባ እማ ኮሎ ይኩም ራየት። አልሐምዱሊላህ። መብሱጣት። አልሐምዱሊላህ። ከፈ ለይኩም እማ። ተማም ተማም። ዓድ በኪት ሃላ። ተማም አልሐምዱሊላህ። ኩባ ወፊያ። ሰንንትማ። ኣድሀይ ኩሉ በኪት ተለብል ሰለኩም። ንኡሽኩም ወዓብይኩም ምትመስሎ ኣለይኩም። ኣይዋ የማ። ገበይ ረያ ማጣ ዓና ሰኒ ወዴኪ። ሐሊብ ስተውየ፣ ሐሊብ ፋጭሎ። ከፎ ህሌኩም በኪታም ሪሓም እንቱማ። አልሐምዱሊላህ። ወአንፋስ ቅዱይ። አልሐምዱሊላህ፣ ሸር አለብና አቡየ መርኬ። ፋጭ ሞታት ጽሩይ፣ ንኡሽኩም ወዐቢኩም ብትመስሎ ህሌኩም በኪታም። አልሐምዱሊላህ፣ ሴመ ክላፍ አለብና። ወእንቱም ዑፍያም እንቱም ማሚ። ምን አየ እንቱም? በኪት ሌጠ ህሌኮ ይማ፣ አነ ዮም ምን ዐድ አነ። ወእግልኩም ጋንሕ እቤ ሰፍለናኩም። በሐረ ለግንሓት ኖሰ ጅር ተ ቤለው። ወአዳለ ህዬ እበ ረትዐ። ይሀለ ማሚ? አቡየ ይሀለ፣ በስ እንቱም አስተርሖ። እስትረሕ ሌጠ ህሌኮ ይባ። አነ በኪታም ህሌኩም ደለ እቡ ንሰአለኩም ንኡሽ ወዐቢ ሚ መስል ሀለ? ደሀይ በኪት ሀለ ማሚ ወምድር ራሽሽ ወዛልም ቱ ማሚ። አልሐምዱሊላህ፣ ሸር አለብና አቡየ መርኬ። አረ እንቱም ዐድ በኪት ወስዒድ ማሻአላህ ወትባረከላህ። ደለ አቅሎለ ወደረ ኩሉ እግልኩም ለሐምድ። ያሬት እለ አዳም ለብዕድ ክምሰሌኩም ወግአ ዐድ አዳለ። ሽኩረን፣ ሽኩረን። ሕና በኪታም ህሌና። ወእንቱም ከፎ ህሌኩም? በኪት ሌጠ ህሌኮ ይባ። አነ እብ ከመርከ አነ አምርዬ ህሌከ ዐድ በኪት ማሻአላህ ወትባረከላህ። ወስዒድ ወመትሐድራይ ጋሻ። ናይኩም በናት አልዐረበ አለቡ። እንቲ ፈታኒ፣ ለፍተንኪ ምንዬ እንደ ሐልፈ ሙኒር ወዓመቱ አትባእስኪ። ምን አዘ ወሐር ላኪን አፎኪ እግለ ጽብጠኪ ቱ። እንቲ ወለት አፍኪ ጽበጢ። በዐል መን ቲ አፍዬ ተጸብጠ? ዐድ እንደ ትባእስኪ ሚ ትረክቢ? ሚ አትባእስኮ? ዐመል ቀዳሚት እግል ሙኒር ወመንሱር አትባእስኪ። አዜመ እግል ሙኒር ወዓመቱ አትባእስኪ። እብ ሰበብኪ እሕትራም ዓመት ከልአ። ትበሊ፣ አነ ለትባእስኮ አለብዬ፣ አዳም እብ ሰበብኪ ኢትልባስ ለእንቱም አበይ። አነ ምን ወዴኮ ለዐድ አትባእስኮ? እብ ሰበብ ፍተንኪ ቱ ለዐድ ልትባእስ ህላ። አሃ፣ ደሐን በጋ። ሐቆ እግል ተአምሪ ሐዜኪ፣ ሙኒር እከ አባ። ወዐድ ይሄን ግማ አቤካ ንብል ትባእሰው። አዘ ፋህሜክ ማምንቲ ግማመት? ግል መን ግማመት? ግሌ ግማመት? አይወ፣ ግልኪ ግማመት። ቆየትኩም አለብና ብዕቦ። እምበልናማ ለተአንገደዩ ጋሻይ ለልዳገንመ ሀላ። ያኮ እከይድ ህሌከ። አነ መተንግዳይ አነ። አነ መጋንሓይ አነ ማጽእኩም ህሌኩ። ወሐረግ እለ ግንሓትመ እንግዶት ቴልኩመ፣ ስብሓን አላህ፣ ኢትገብእ ተላ። ወለ ጨጋርከ ለተናክል፣ አፈ ክእነ ገብአ፣ ሆይ ትላጽዩ፣ ከይግናህ ገብአ። አብዕቦ፣ እንቱም ናይ ጭገሬ ይከሰኩም፣ በስ እንቱም አስተርሖ። ደሓንቱ፣ ደሓንቱ። ጋሻይ ኩሉ ልትከበቱ ወለትሓደሩ። ጋሻይ ክም ሓዳሩ ትቤሎ። አሰናይ ዮም እተ ሱግ ኢበዴኮ፣ አሰናይ ዮም እግልኩም ዒርኮ። እሊ ክመ አሽከለሊት እተ ሱግ ልገናበል ሀለ ተናቢል። አሰናይ ህቱ እንደ ኬዴኒ፣ ግናዘቼ ሐቴ ዔረተኩም። ወህቱ ረቢ ለክረክ ሆብ አዘ። ማለ ለሀ ዲብ ዐድ አብዬ ኖራይ ሙያም ዐለው ለቤለው እንቱም ቱ? ለከበርነ በጽሔኩም። የው፣ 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 አዘ ህግግ እንደ ኢነአባዜሕ በስ። ሰፍረ እበ ማይት ህሌኮ። ክልኦት ነፈር ዚንቱም አርበዕ ትትረውን ህሌኩም በስ። ልብ ተልፈ ምንዬ። ነብረ በርዱነ፣ ነብረ። ነብረ። መንሱራይ ወልዬ፣ እስክ ነብረ እዳሌ፣ እግል አብዕብከ መርከ ምነ ናይ ሕትከ ሐሊባት ብጭብጭ አብልኮ። ኢኮ፣ ኢኮ፣ ይባ፣ ኢኮ። ሐሊብ ላተ ቀደመ ነብረ ሰድመኒ። እሰልፍ ለነብረ ለአሽፍግ ዲብነ ይመ። ወለ ሐሊብ ደርበ እንሰቲ ለምዕደት ለልሀውን ምኒነ። ወላመ ቡን ደርቡ እንሰትያ። ክል ሕሎም ጠልመውነ። ውላድ ተብዕን በስ ኢልትአመኑ። ኢትበሊ ጀሚላ። ከረጂም ላተ ሌታት ኢለአምሮን። እት ወቅቶም ጠበሽ እግል ሊበሉኪ ቱ በስ። በስ፣ እብ ጂሚ ለመጸኪ በስ ኢተአከርድ። ከጀማል ለኢጠመ ዶል ቀብአ። ዐብደልዐዚዝመ ምስሉ ሀለ ኢኮን። ግን ሕም መጸነ ከም ዋድያም ህሌነ? ሰር ሰዓት ዋድያም ህሌነ። ሕነ ከለጥነ። ልጸበሩነ ሰበት ዐለው ዲቦም ነግስነ ምስሎም እግል ንምጸእ ዐለት እግልነ። አነ ምን ግያስ መኪነት ግያስ እገር እፈቴ። ወሐሬ ግያስ እገር ዓፍየት ብቱ። ቱ ደአማንኪ ቱ። መንሱርመ ምስሎም መጽእ ገብእ ጀማል መረ ፈትዩ። መንሱር ትበይ? መንሱር ወድ አብርኤ ዳለ? እግል ልምጸአኪ ምስሎም? አይወ። እውይ። ወዴናኪ። ሚ ቲ ጀሚላ ኡፎ ኡፍ ቤልኪ። መንሱር ሰኒ ዓቅል አምሲሉ። አዳም ሳክት ለአትሓምቆ እንዲ ኢኮን። አነ ይፈትዩ። ወሐሬ በስ ኦሮ ዐዋሌና ይመስል እጂ። ዐዋሌናይመ ኢኮን። አዳም ኢረክበ እንዲ ኢኮን። ጀማል ላተ በስ ሕጻን ፋርስ ቱ ልብል ዐለ። ጀማል ሐቆ ፈተዩ ላተ በስ እብ አማን ሕጻን ወጅሀቱ። አረ ህይ አዳም ሳክት ማል ልብል እንዴኮ ዐቅል ወፍክር ወዓፍየት ምን ብካ ማል ብራሐ መጽእ። ባሕረ ህይ አማን ተሐይስ ሸክስየቱ አዝማሪኖ ቱ። አዝማሪኖ ትበይ? አማንኪ? መንሱር ክማ አዳም ልብሉ ተ ኢኮን። በክት ረክበ ምን ገብእ እናስ ቱ በስ። እንቲ ሚ ትረክበክን ህሌት? ማሚ፣ እለ ፈታኒት ዐድ ትትበአስሊት እግልዬ ፈታኒት ቴለተኒ። ወልሳዕ ከማን ደሀብ ንያኒ ፌብየት ምንዬ ህሌት። ህታተ ለፈታኒት ወዐድ ተትበአስ ህሌት። በዲር እግል ሑዬ ቀበ ወእግልዬ ተዓየረና ዐለት። አዜማ እት ፍንጌ ወእት ፍንጌ ብእሸ እንዴ አቴት ፈናቴና ከድም ህሌት። ሰምዐክን ህሌኩ ሰብ አከይድስ፣ ሐቴ ከአፎሃ ወዲሀ ምጸት ቤተ ቲግስ። እሊ ጋሪት እሊ እግልክን ለከስስ ኢኮን። እሊ ሀገጊት እሊ አቡከ ሐቆ ሰምዐዮ እግልክሊክን ኢተሐይስ። ዐመቶ፣ አነ ለወዴኮ አለብዬ፣ እለ ወለት ለቤት አምረርት እቼ። አማንኪቱ፣ እንቲ ሚ ወዴኪ? ለሀበል ሕኪት ክለ ከይደክን ህለ። ግረ እለ ትልሽ ፍረ መጽአ ምን ገብእ እግል አርእዩ ቱ። አጽገብናህ ኢኮኒ፣ ሀበል ሐው ጽግባህ ክኒቱ። የሀይ፣ ዝዑኪ ተብዝሒ፣ ሑዬ ዲብኪ ሕጉዝ ኢኮን። ህቱማ፣ ቤትኪ እግል ልምጻእ ኢኮን፣ ገጽኪ እግል ልርኤኪ ለሐዘ። ደሐንቱ፣ ባባ ትልክኖ ከይደክን ህለ። ሐተ ብግዕ ታምጽአ እግልና። ዐመተ ሰመያ ሌኪ፣ እት ሸረፌት ተዐደ ህሌ። ያቤ፣ አፉኪ ጽበጢ ቤትኪ ጊሲ። ደሐንቱ፣ እሊ ሽብር እሊ መግለል በሎቱ እግል ትርኤኪ። እሊ ለመግለልኪ። ቀራብ አርብ ምንጋቱ እንዲኮን፣ እስቴ ስነት ቤት አቡሃ ምነ። ጊሲ፣ ጊሲ ወጊሲ። يا والله أسن رفعت القلم كو رفعتها. أنت نوالد ما ودي أهليكن. أسن ما ديكن يا سان كن حنقني. አንቱም ሄኒ ለቤት እተእሙራ ካን ምክራይኩም ኢተእምሮ። አብለ ሰንኩም በጠራስና ዛቱ። ይበላ ተገተርክ እኮ። እነ ሐለይ ህኔኮ። ሽደ ሐደለኮ። ሽደ ረአይገኒ። ሽደ ረአይገኒ። እላ ተሐተ አነ ለረከብኮ። አይዋ። እናተን ሐንቲ ረከበት። ካልኣይትማ ገንሐያ። ላማን ሐቴ። በስ፣ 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 ከላስ። እናተን ግን ሐደ ዓል። ረከብክና ገለ። እለ ጀኒት ኢኮን ለክን ወዴና ህላ። ጭቤት ቱ ጭቤት። አመ ሰብር ለህመከም አምና። ጨባ መርሓም መጽሖማ። ይማየ ወይባየ፣ ደሓን እንቱም ኢትትአሰፎ። አነ መድረሰቼ እንደ አትመምኮ ናየ ሽቅል ዶል እጸብጥ፣ ቤት ዐባይ እግል አጅሩ እግልኩም። እግል ተአጅሩ ግናቱም እግል ትዛበይ እና ኬር ዋሌ። እሰልፍ ነአጅር ወሐረ ንትዛበ። ይባ፣ ሞሽ እንተ ድግም ፈቴ፣ ሐቲ ድግም እግል እዳግም። ድግም ዐመ ፈንተ ዳግመ ናወናቸ ዳግሚ። ሐተ አምዕል፣ ሐተ እሲት ድግለሊት ዐለት። ወረ ሻብ መዓላ። ሐረ ለድግለሊት፣ እግለ ሻብ ምስከ ቤለቱ፣ ጀነት ብርድት ተ ቤለዋ፣ ወአነ ብርድ ኢፈቴ ቤለቱ። ሐረ ለሻብ ሄኒ፣ ወምን እግል ትእተዮ ቱ ቤሌኪ፣ ክምሰል ቤለያ፣ ከፈት ሀበት። ዋና ሳሚያ በለች። ሳሚያ፣ ሳሚያ አድጋማታ ጥዑም ትበል። ዋ፣ አካን እንሰር ተሐይስያ። ሸው አካን ዲባ። አካን ዲባ ዐልናመ እኪት ኢኮን። ላ፣ ላ፣ አባይክን እት እኪት ልገሴ ኢቤልኮኒ። ላኪን ሸው አካን ጸባብታ ወዘሐመት ዐለ ዲባ በለ። እንሰር ላኪን ዳይ ማሻአላ ጀው ፍቱሕ፣ ሀዋ ነዲፍ። ለልሰተ ምትብላ ሰከ ነብረ መጽእ። ዐሲር ደብል ኬፍ? ዐሲር ደብል? አስሊ ሚ ቱ? ዐሲር ደብል እንደ አስቴኩም ምነ ነብረ ግትግፈሉናት? አና ሻሂ ለሐይሰኒ። ነዱ፣ ወእንቲ ሚ ትም ትቤ? ጠለብኪ ተስሊ? መስኪን አይ ዐብዱልዐዚዝ። ልስእሎ ለቡ ኢኮን። ነዱ ላታ ማሻአላ ግድም ልትአየስበ ረክበት ማሚ። ደሐን አነ ሻሂ እግል እስቴ። ወእንተ ህዬ ጂሚ። ግድም ስሜትከ ምን ጀማል ጂሚ እኮ ጋበት ህሌት። አንቀሰት ምነ እንዲኮን እንዶ ለአዜዝ እንታ። ለጀማል ማ አንቀሰት ምነ። ዝያደት ህዬ እምበል አተባቃር ቱ። ወስክ ኢሌት ኢተምስሎ። ኦሮ ሐርፍ እንደ አንቀሰት ትቀብሎ ታሌኩም። አማንካ ቱ ላኪን። በደል ጂሚ ትብለካ፣ ጀሚላይ ምን ትብለካ ኦሮ ሐርፍ ወዜት። ዳረ የቱ። ለሐንቲ ምሽክለት አለቡኒ፣ ጀማል ጂሚ ልግባእ ወጀሚላይ ምሽክለት አለቡ። አብየ ኖራይ ኮፍ ሀላ። ሸብሀ አነ ማለ ሰምዐኮ። አይዋ ሸበህ ሀላ። ላኪን አዳም አብ ሐተ ክልኦቱ ምነብር። ልደገስ ገብአ። ከእዚ ሚ ቤለው፣ ገለ ፍሑሳት ወደው? ገሌታይ ወደው እሉ። ህቱማ ዐባይ ይግአት ምን ገብእ። በስ ቤቼ ተልህቢ። ወላሂ አብዮ ኖራይ ረቢ ልሽፈዩ ምስኪን። አሚን ኢንሻአላህ። ረቢ ልሽፈዩ። ረኪብ ዓፍየ ሰኒ ሚቱ። ወሎ ሚ ተአኸረውና ያ ጀማዐት ልኬር። እንካ ሐቢቢ። ወእንተ ሚቱ? መረ ስፍሮ ኢሌኮ ለሚ። ስፍሮ ኢለ መረ እስኪ። ላ ኸረውና ያ ጃክሌ ጉስያም ሌና። አወል ላ ወሐር እጃራ። ያረ ዮም ዓመት ላቱ ዘላም በልሐት ኦፍን ገሚ ሞራም ይህኔና። ያ ጀማዓ፣ ራህ በሎ ግን። ማሻአላህ። እለ ሙናሰበት ሙናሰበት በኪተት ተ። ሕነ ንየትና ህዬ እሎም ክልኦት ሰብ ሻም ምራዶም እግል ልርከቦ ተ። ምን በህለትካ ቱ? እንግዲህ ወግድ ጀማል በህለትካ ቱ? ደሓን ቱ፣ እንቲመ ነፈር ማሕበርና ሐቆ መጋብአት ህሌኪ፣ ኖስኪ በዐል ሻምኪ ተስሊነ። ኢኮን አና እግል ጂሚ ወናድያ በለቼ ቱ። ከጂሚ ወናዲ ትብል ስሜ ሰበት ኢሰሜካ ተ አና ለቤልኩ። ባረከላሁ ፊኩም ዐብደልዐዚዝ ወጀሚላ። ምራድና እግል ነትምም ዝያደት ኩሉ ትጻገሙ እግልና ሰበት ህሌኩም ነሐምደኩም። ናድያ፣ ሚ ቱ ትም ትበይ? ጃማት ለአክለሰየ ንከጅል? ክጅል ዔብ ኢኮን። እለ አነ አናመ ህግያዬ ምን በዝሓ ሚ ተ ለኢትበልስ ወኢተአከልስ እት ልብሎ ረበሸውኒ። አባይኪ ጀሚላ፣ እንቲ ሰኔት አዳም ለትሐዚ ወለትረኤኪ ለትትሃጌ በዐል አማን ሰበት ገአኪ ቱ። ሹክረን ጀማል ሑዬ። እንሻላ እብየ ኖራይመ እንደ ተዓፈ ረአዩ ትረአይነ ምዲ። አቡዬ ላታ ከንዶእ ምነ ለቤልያ ተወዝ ኢልብል። አዜማ ሐማድ ኢኮን ሕጻይ ወህዳይ ዲብ ልብል ቱ። ከላስ አናማ ክምለ ዮም ዓዝመትኩም ህሌኩ። እስሊ ሚ ቱ ትቤለውኪ? ቱ ወድ አቡኪ ኩንትራት ቱ? እሊ ናይ አዜ ዕዙመት ዲቤ ተ። ግረ እለ ህዬ ናድያ ወጀሚላ ንታኬክን። እንቲ ናድያ ክለ ኢተሐሲ? ይሐሴኮ። መንሱር ምስሎም እግል ልምጻእ ቱ ባይለት ይዐልኪ? ተትሐዝየ ዐልኪ? እግል ሕዘ ዲቡ እግል ለአስሕቀና ፈቴኮ ዕዋሌና እየ። ላ፣ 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 ኢትበሊ። መንሱር ባዲ ኢኮን። እንዴ ትብሉ ህሌት ምስጋድ ወለዐል ትስማዕ። ላቱ ትትሓወርር ህሌት በሊኒ። ላንቱ፣ እብየ ኖራየኒ እንሻላ ምሳ ንርእዩ። ዮም ቤትና ገበይ አለቡ። ፈጅር ሐይሰካ። ኸላስ፣ ዐን፣ ከምሰልሁ ኒዴ ቱ። እዚ ላኪን ያ ጀማዐት አልኼር አብልዑነ። ሳሚ። መንሱራይ። ከፎ ዐልኪ? ሃ። ኸላ ምግን በላትለ። መርሐባ ሶሲ። ከፎ ዐልኪ? ማዕሌሽ፣ ማዕሌሽ። ሞባይለ ዲብ ሳሎን እንዴ ሐደግኮ አነ ዲባ ጋርደን ጸናሕኮ። ሚ ትብሊ ፋይሕ ሌጠ። እንቲ ዛቱ ወላሂ ቤትና መጻኪ ምን ገብእ፣ እታ ጅዋ ቤትና ግትብደይ ትግትብደይ ትትረከቢኒ። ኸላስ፣ ምሰ ሱግ እለይክም እሽ? ኸላስ፣ ግላ ተስልት ኪቱ። ኸላስ፣ መዓ ሰላማ። ኮይስ። እንተ ሐሳይ፣ ግልሚ ተሐሴ፣ ቤትና ምን ምዶል ፈይሐት ቄረት። ሳሚያ ምገባኪ ያኽ። ንተምነ ለና ይትፋሜናኒ። ለሐሰትከ ላኪን እበ ግርመት ዳግም እግል መንሱር ያሐይ። ከላስ ናይ፣ ናይ፣ ቅረብ ንሰ። ዕንታትኪ ቅምጫ ዘይ። አዘ መሕሰብ መስለኪ። ቤትና ዐባይ ቪለታ። ወጅዋሃ ጋርደን ባ። ወታ ቀበታ ጋርደን ህዬ መሐንበስ ብና። አታ መሐንበስ። ጅዋ እታ ቤትና ከም አቴካ ህዬ ሳሎን ብና። ዐቢ ሳሎን። ወምኑ ክም ፈገርካ ህዬ ቁርፈት። ነናይና ቁርፈት። እንቲ ናይኪ። አና ናዬ። ሳብሪን ናያ። ያው፣ ያው ደሓንኩም። ዕንታትኩም አፋ ቀመጫ። أعوذ بالله من الشيطان الرجيم. ናድያ፣ እለ ሚ ትብል ህሌት? እንዴ? Make sentence using past tense. Simple tense. ኣይዋ፣ እለ ሚ ትብለክ ህሌት? ታመት ሕስበት እብ ፓስት ተንስ ሽቀይ ትብለክ ህሌት። ከለ እኮ፣ I will drink water yesterday ባህለት አለ እኮ። ላ፣ ረክዚ። እለ will ትሪኣ ኣለኪ? Will ሚ ቱ? ፊውቸር ቱ፣ ናይ ለመጽእ ቱ። ህተ ላኪን እብ ፓስት ቴንስ ሽቀይ ትብለኪ ህሌት። ኣሃ፣ ከአደ ሚ ኢደያ? ኣዘ ሚ ትወድያ ስለኪ? እለ will ህሌት ናይ ፊውቸር ሰበታ ኢተትሐዜኪኒ። I drink ለህሌት ፓስት ቴንስ ዶል ትትቀየር ሚ ትገብእ? Drank. Drank. I drank water yesterday ትገብእ። ኣሃ፣ ኣደ ፈሀመተኒ። ዲብ ሕድ ተሓበረምኒ። ኣማኑ ቱ እግል ትሓበር ምንኪ ትልህያ ተበዝሕ ህሌኪ እንቲ። ኣነ ኢተልሄኮ፣ ኣወል ሆምወርክ ሸቄ፣ ከሐረ ተልሄ። ኢትትከሐዲኒ። እግል ሳሚ ኣወለት ኣቡይ ኣዳላማ ሐሴት ቴልክያ። ከሐሴት እየ ከኣባቱ። ሐሬማ ሳምሒነ ቤላ ወኖስ ኣቤት። ኣዘ ለህገጊት ነእዘምኩም እኑ እምትሓናት ማጽእ ከለ ያላ ሕፈዚ፣ ሕፈዚ። ሰኒ ናዲ ሕጂ ኣይትሕረቂ። ሰኒ፣ ሰኒ፣ ግለ ሕፈዚ። ሕፈዝቱ። ሕፈዚ፣ ሕፈዚ። 10 መረ ዛት እላ መሩ ትሐይስ ምንኪ። መሩ፣ ድሙ ሚ ልቡላ ብእንግሊዚ? ካት። ካት፣ ብራዋ። ወላ ኣርባዕ ሓባር ናይ በንዴረትና ሚ ልትበህላ ብእንግሊዚ? ኣይዋ። ሬድ፣ ብሉ፣ ግሪን፣ የሎው። ብራዋ። ትሪኣ ኣለኪ ክፎ ትበልስ ህሌት? 10 መረት ምንኪ ትሐይስ። ወላህ እለ ወለት ዓመቼ ሸይጣን ታ። ወለ ለዓረቢ ምነ ትልፍዝዮን ትትጋለዩ። ኣባያ ሸይጣን ልግባእ። ፈዳቢ ትትበሃል እላ ሸይጣን ኢትትበሃል። የለ ሕፈዚ ኣዘ። ሕፈዚ። ወጃዕኩም ኣለ? خلاص ከፌኪ። ረቢ ደዋ ሊደዮ እግልኩም እንሻ። ኣሚን እንሻኣላ። መርሄት፣ ኣዘ ሚ ትመስለኪ? እለ ሕጻን ውሑድ ይትጸበርናሁ። ኣዘ ኣነ ህዳዩ ሕጻዩ ምስል እግል ኢደዩ ሐዚ ህሌኩ። ለቤለ ሊበል። ወእንቲ ሚ ትረአይኪ? ከለ ወለት ወለት ኣዳላታ መድብ ብዕደት ወለት ትገይሱ እግሉ ህሌኩ። ጋነ መሃዲትነ ሚ ቶም? ወለት ኣዳለ እብለከ ህሌኩ። ስርዕነ ክተብልዒነ ትሐዚ ህሌኪ መስለኒ። ከእሞ ራድየት ኢኮን። ወላመ ወለት እትሊታት ይህሌት ቤሎ። እሊ ዲብየ እዘሙ ምኑ። በዲር አቡሃ ቤናተ። እዘ ካልአናተ አለቡ። ከእንቱም ዲብ ሕጻይ ሐቆ ትትፈረሮ ሌኩም እሊ ጃብር ሑኩም ኢትትረስዑ። ላከው ምስልኩም ሊግስ። ጃብር በዲርመ ኖሱ ኬዴነ ከፈግረ። እዘ እት ቀልቡ ቅቡል ምን ለሀለ ነቅሞ። በስ እሊ ወልከ ዐርገለት እግል ኢሊዴ ደገግብ ለከ ህሌኮ። እቶመ ወዘበንቱ። አጀኒት እሊ ዘበን ፈቴኪኒ ወፈቴኮኪተ። እሊ ዓዳትና ኢኮን ወተቃሊድና። እሊ ምስል ኖራይ ኢመሼ። ልእለ እቤለ ኢወደ ምን ገብእ ንትርኤ። ከደሐንቱ ሕጻይ ወህዳይ ምስል ትቡላ ሌኩም? ደሐንቱ ሕጻይ ሐቆ በጽሐና ለህዳይ ወምስሉ ገብእ ወግራሁ ገብእ። ደሐን አዋክሩ ልስነ በስ። አሚን እንሻአላህ። ዮም ገጽ ልኡሉም ፈተሪና። ሸغል ድካን በስ ቀደርካሁ ኢምፖርት ወኤክስፖርት ወደሌካ። ምን ቀድር ሌና። ሓጅ ሐመ እንዲኮን እሊ ሽቁል ኢኮን። ምን ገባ ሓጅ አባዩ? ሓጅ ሕማማት አብዝሓ። አዜ ክለቡ ወሰካ። ወላሂ። ረቢ ልሽፈ አብዮ ኖራይ። ላማ ካልአይት ክልኦቱ እኪት ህሌት ቤለው። ወላሂ አላህ ይሀውን። ወበረ ገሌ ሄኒ ጀረባ? አባግልና። አቡዬ እምበላ ህቱ ለልብላ ህግየ ኦር ይሰምዕ ጋ። እላ እቲ ናይ ኩሎም ታ። አቡዬማ ማህየቼ ለአወል መረት ለነሰእኩሃ ንስአ ከልባስ ሰኒ ትልበስ ምና ቤልኩ ሀብኩሁታ። ጌሳ ወለዓት ኩሉ አልበሳ ከመጻ። እላ ላቱ ወድዋ። አቡዬማ ከምሰሉቱ። እግል ርሑ ሐቴ ይወዴ፣ ኩለ እግልና ወድያ። ከላስ እለ ናይ ዮም ማህየቼ ኩለ ምን እለ ድካንኩም እግል አትጋድያቱ። ማሻላ፣ ማሻላ። ሕና ዲ ከምሰሌኪ ሰማያት እንዴ ንግባእ፣ ለመድረሰት ኖስና ቃረጫ ይኮን። ለሀላታ በስ አምዕል ጸላም ዐልካ። ፍሬሽማን ክትፍገር ይዓለት እግልካ። ለሃማ ምራድ አቡዬ እግል ኢካልፍ እንዴ ቤቱ። እንታ ኩሉ ለልብለካ ትወድዩ ምሽ? አይዋ፣ ረዳ ዋልዴን ምህም ቱ። ወለተዓርዱ ሸይ ይህን ሀላ? ምን በህለት ኪቱ? ያዕኒ እንታ ለትሐዝያ ወህቱ ለልአብያ ዶል ገብእ ትወዴ? ወላሂ። ደሓን ከላስ ዝክ በሊስካ ተኣዳለ ለዓፍሽ ለግሉ ቤለካ ወደግሊ። ጠዋሊ ህቱ እግል እዘምኑ። አዘ ኮካ ክስቴ። ዛቱ እግል ንትሃጀክ በክት ይረከብና። ክላ አካን ህጅክ ሜታ እንተ ጂሚ። ደሓን አምዕል ሓሪት በክት ክምሰል ረከብና ንትሃጀክ። መኪናቼ ዮም ገራጅ አቴት ህሌት። እስክ እንቲ ኮካ ክሰቲ። አነ ዲብ መላይ እግል እተስልቱ ታክሲ ኢትበሊ ወባስ። እሱ መላይ ካትሊ። ቃወትም ህሌኪ። ዐብደልዐዚዝ ወድ አብየ ናፍዕ። ዐብደልዐዚዝ ምንካ እግሌ ቀርብ ማማ ፈኖ ሸይ እተስልቱ። ዮም ቅርብ አሞላት ጋቢ ይህላ። ከም ጋቢ ሀላ። እንተ ከም በስል ሀገጊትካ። ዮም ቅርብ አመለህዮት ወመስንዮት ወከምሰሌ ወከምሰሌኪ አፍቱ ወሻም ጋቢ ሀላ። አዜ ምን እላ ለሱጋ እቺ ለሐስቡ ለህለ ወለት አቡዬ አዳላ እንቲ ትቀርቢኒ። ከላስ አናመ ምን ዐብደልዐዚዝ ወድ አቡዬ ናፍዕ እንተ ትቀርበኒ። ለዐፍሽ አዳሊ እግል ጊስ አነ ሰዓት ተመት። ኮይስ፣ የላ። ልብዬ ፋጥን ወሓሪ ወአዳም ሴማ ኢዳሊ። ልብዬ ፋጥን ወሓሪ ዐሜካሊ። አና ግልዬ ምካሪ እምበል ሞላድ ለጫሪ። ሐያት እድንያ ሕበር ትሐይስ ረደት ሐዘ ወርድዋ። ቲላ ናይ ፈራ ሄራረይ ለሐፈቶ አማን። እለ አፍካር ባሊ ጻንሕ ምን ነባሪ ሐቴሁ ይደሌኮ ዐሜካሊ። አነ ግልዬ ምካሪ አና። ሞላድ ሐባል ዐንከቦት ኢባልሕዉ እብ እዴ ሻሙነ ደሚርቱ ዲብ አስራር ልብ ልሰቴ ውሒዝ ሐቴ ገበዩ ምዶል ደራግ ልትዐዴ ሻሜ እምር ስለሉ ምን መርበዩ ይበዴ። አና ምን እገ